ມັນມີເດັກນ້ອຍຜູ້ໜຶ່ງ ບໍ່ຄ່ອຍມີຜູ້ໃດຫຼິ້ນນຳເດ້ ເຈົ້າໝໍນີ້ກໍໄດ້ ແຕ່ລະມື້ ແຕ່ລະມື້ນີ້ ໝໍນີ້ຊິຍ່າງຂຶ້ນເຂົາໄປຫຼິ້ນກັບຕົ້ນແອັບເປິ້ນ. ຫ້ວຍ ເດັກນ້ອຍແນວໃດຈັ່ງໄປຫາຫຼິ້ນກັບຕົ້ນແອັບເປິ້ນ ກໍວ່າໄປເນາະ ກໍຍັງວ່ານິທານ. ຕົ້ນແອັບເປິ້ນກະເວົ້ານົວຫົວມ່ວນກັບເດັກນ້ອຍເດ້ ຕົ້ນໄມ້ເວົ້າໄດ້ ກໍຍັງວ່ານິທານເນາະ. ເດັກນ້ອຍຜູ້ນີ້ກໍຄອຍໄປຄຸຍຫຼິ້ນກັບຕົ້ນແອັບເປິ້ນ ແລ່ນອ້ອມຕົ້ນມັນ ສ້າງຄວາມສຸກໃຫ້ແກ່ຕົ້ນໄມ້ເປັນຢ່າງຫຼວງຫຼາຍ ເພາະວ່າຕົ້ນແອັບເປິ້ນນີ້ຢູ່ຢ່າງໂດດດ່ຽວດຽວດາຍມາຫຼາຍປີ ກໍວ່າໄດ້. ເດັກນ້ອຍກໍຂຶ້ນໄປຫຼິ້ນນຳຕົ້ນແອັບເປິ້ນວ່າແມ່ນຊຸມື້ ຈົນວ່າວາລະໜຶ່ງຂອງຊີວິດຂອງເດັກນ້ອຍເຕີບໂຕ ອາຍຸໄດ້ 7-8 ຂວບ ເດັກນ້ອຍກໍຍ່າງໜ້າບູດມາຫາຕົ້ນແອັບເປິ້ນ. ຕົ້ນແອັບເປິ້ນກໍເວົ້າກັບເດັກນ້ອຍວ່າ ເຮົາມາຫຼິ້ນກັນເຖາະ. ແຕ່ວ່າເດັກນ້ອຍກໍບໍ່ສົບອາລົມເດ້. ຕົ້ນແອັບເປິ້ນກໍຖາມວ່າ ເຈົ້າເປັນຫຍັງ? ເດັກນ້ອຍກໍຕອບວ່າ ຂ້ອຍຢາກໄດ້ຂອງຫຼິ້ນ ເຈົ້າມີຂອງຫຼິ້ນໃຫ້ຂ້ອຍບໍ່? ຕົ້ນແອັບເປິ້ນກໍຕອບວ່າ ບໍ່ມີແລ້ວ ແນວຂອງຫຼິ້ນ ແຕ່ວ່າເຈົ້າເອົາໝາກແອັບເປິ້ນຂອງຂ້ອຍໄປຂາຍໄດ້ເດ. ເດັກນ້ອຍກໍດີໃຈທີ່ຕົ້ນແອັບເປິ້ນອະນຸຍາດ ກໍມາຕ່ອຍເອົາຕົ້ນແອັບເປິ້ນໄປຂາຍໃນຕະຫຼາດ ຈົນວ່າມີຂອງຫຼິ້ນ ກໍລືມຕົ້ນແອັບເປິ້ນຢູ່ເທິງເຂົາເດ້. ໂດນເຕີບເລີຍ ກໍສ້າງຄວາມຫງອຍເຫງົາໃຫ້ແກ່ຕົ້ນແອັບເປິ້ນເປັນຢ່າງຫຼວງຫຼາຍ. 10 ກວ່າປີຕໍ່ມາ ເດັກນ້ອຍກໍຍ່າງໜ້າບູດມາຫາຕົ້ນແອັບເປິ້ນ. ຕົ້ນແອັບເປິ້ນກໍດີໃຈ ເຮົາມາຫຼິ້ນກັນເຖາະ ເຮົາມາຫຼິ້ນກັນເຖາະ. ຈາກເດັກນ້ອຍກໍກາຍເປັນໜຸ່ມ. ໜຸ່ມຄົນນັ້ນກໍຕອບຕົ້ນແອັບເປິ້ນໄປວ່າ ຂ້ອຍບໍ່ມີອາລົມຫຼິ້ນກັບເຈົ້າດອກ ຕົ້ນແອັບເປິ້ນ ຂ້ອຍກຸ້ມໃຈ ວ່າຊັ້ນເດ້ວ່າ. ຕົ້ນແອັບເປິ້ນກໍຖາມວ່າ ເຈົ້າກຸ້ມໃຈຫຍັງ? ເວົ້າສູ່ຂ້ອຍຟັງແດ່. ເດັກນ້ອຍກໍຕອບວ່າ ຂ້ອຍມີຄອບຄົວແລ້ວ ຂ້ອຍຕ້ອງສ້າງບ້ານສ້າງເຮືອນ ຈັກວ່າຂ້ອຍຊິຫາໄມ້ຢູ່ໃສມາສ້າງເຮືອນ ວ່າຊັ້ນເດ້ວ່າ. ຕົ້ນແອັບເປິ້ນກໍເວົ້າກັບເດັກນ້ອຍຜູ້ນັ້ນໄປວ່າ ເຈົ້າກໍເອົາງ່າໄມ້ກິ່ງໄມ້ຂອງຂ້ອຍໄປເຮັດຕິ. ຕົ້ນແອັບເປິ້ນເວົ້າຈົບ ໜຸ່ມຄົນນັ້ນກະດີໃຈທີ່ຕົ້ນແອັບເປິ້ນນີ້ໃຫ້ທາງອອກ. ໜຸ່ມຄົນນັ້ນກະຕັດເອົາກິ່ງໄມ້ງ່າໄມ້ຂອງຕົ້ນແອັບເປິ້ນຈົນວ່າໝົດ ໄປສ້າງບ້ານສ້າງເຮືອນ ແລ້ວກະຈາກຕົ້ນແອັບເປິ້ນນີ້ໄປຫຼາຍປີ. ບໍ່ຄິດພໍ້ຕົ້ນແອັບເປິ້ນເລີຍ ໄດ້ບ້ານໄດ້ເຮືອນແລ້ວ. ການເວລາເນາະໂຍມເນາະ ຜ່ານໄປອີກ 40 ປີ ຕົ້ນແອັບເປິ້ນກໍກາຍເປັນຕົ້ນໄມ້ທີ່ແກ່ເຖົ້າຊະລາ. ເດັກນ້ອຍມື້ນັ້ນກໍກາຍມາເປັນຄົນຊະລາຄືກັນ. ຄົນຊະລາຂຶ້ນມາເທິງເຂົາດ້ວຍຄວາມກຸ້ມໃຈ ມາຫາຕົ້ນແອັບເປິ້ນ. ຕົ້ນແອັບເປິ້ນກໍຊວນຫຼິ້ນເດ້ ເຮົາມາຫຼິ້ນກັນເຖາະ ເຮົາມາຫຼິ້ນກັນເຖາະ ວ່າຊັ້ນເດ້ວ່າ. ຊາຍແກ່ກໍຕອບວ່າ ໂອ້ຍ ຂ້ອຍບໍ່ມີອາລົມຫຼິ້ນກັບເຈົ້າດອກ ຕົ້ນແອັບເປິ້ນ. ຂ້ອຍເຖົ້າແລ້ວ ຂ້ອຍຢາກໄປຫານັ່ງເຮືອ ຊົມບັນຍາກາດ ຊົມນົກຊົມກາ ຊົມຕົ້ນໄມ້. ເຈົ້າມີເຮືອໃຫ້ຂ້ອຍຢືມບໍ່ ວ່າຊັ້ນເດ້ວ່າ. ຕົ້ນແອັບເປິ້ນກໍວ່າບໍ່ມີ ແຕ່ວ່າເຈົ້າເອົາລຳຕົ້ນຂອງຂ້ອຍໄປເຮັດເຮືອໄດ້ເດ້. ຊາຍແກ່ກໍດີໃຈທີ່ຕົ້ນແອັບເປິ້ນຫາທາງອອກໃຫ້. ຊາຍແກ່ກໍເອົາເລື່ອຍມາຕັດຕົ້ນແອັບເປິ້ນ ແລ້ວກໍໄປເຮັດເຮືອ ໄປນັ່ງເຮືອຊົມບັນຍາກາດ ຊົມນົກຊົມກາ ຊົມຕົ້ນໄມ້. ອັນນີ້ກໍຜ່ານໄປອີກຫຼາຍປີອີກລະ ຈົນວ່າຊາຍແກ່ຜູ້ນັ້ນຫຼັງຄ່ອມ ຖືໄມ້ແກ່ນເທົ້າຍ່າງຂຶ້ນມາເທິງເຂົາ. ຕົ້ນແອັບເປິ້ນທີ່ເຫຼືອແຕ່ຕໍນີ້ກໍດີໃຈເດ້ ກໍເລີຍເວົ້າກັບຊາຍຊະລາຄົນນັ້ນໄປວ່າ ເຮົາມາຫຼິ້ນກັນເຖາະ ວ່າຊັ້ນເດ້ວ່າ. ຊາຍຊະລາກໍຕອບວ່າ ໂອ້ຍ ຂ້ອຍເຖົ້າແລ້ວ ຕົ້ນແອັບເປິ້ນເອີຍ ຈັກວ່າຂ້ອຍຊິມີເວລາຢູ່ໄດ້ສ່ຳໃດ. ຕອນນີ້ຂ້ອຍກໍປວດຫຼັງປວດແອວ ວ່າຊັ້ນເດ້ວ່າ. ເຈົ້າມີເກົ້າອີ້ໃຫ້ຂ້ອຍຢືມບໍ່? ຕົ້ນແອັບເປິ້ນກໍວ່າບໍ່ມີ ແຕ່ວ່າເຈົ້າເອົາຕໍຂອງຂ້ອຍນີ້ໄປເຮັດເປັນໂຕະໄດ້ເດີ. ຊາຍແກ່ກໍດີໃຈເດ້ ທີ່ຕົ້ນແອັບເປິ້ນຫາທາງອອກໃຫ້. ຊາຍແກ່ກໍເລີຍຂຸດເອົາຕໍໄມ້ ແລ້ວກໍໄປເຮັດເປັນໂຊຟາໂຕະນັ່ງ. ຈາກນັ້ນມາຕົ້ນແອັບເປິ້ນກັບຊາຍແກ່ຄົນນີ້ກໍຢູ່ນຳກັນຈົນວ່າບັ້ນປາຍຊີວິດ. ເລື່ອງນີ້ສອນໃຈເດ້ໂຍມ. ເພິ່ນປຽບທຽບເປັນພໍ່ເປັນແມ່ເຮົາ. ຕອນເຮົາເປັນເດັກນ້ອຍ ເຮົາກໍຫຼິ້ນນຳເພິ່ນ ຢູ່ນຳເພິ່ນ ພໍແຕ່ເຮົາໃຫຍ່ມາ ເຮົາກະປາຈາກເພິ່ນ ບໍ່ຢາກກັບມາພໍ້ເພິ່ນ. ຊົ່ວຊິກັບມາໄດ້ກະຄືຕອນມີປັນຫາ, ມີປັນຫາຍາມໃດກະກັບມາຫາພໍ່ຫາແມ່. ແຕ່ວ່າຄວາມເປັນພໍ່ແມ່ ເຫັນລູກມີປັນຫາ ກະຫາທຸກວິທີທາງເຂົ້າຊ່ອຍ. ພໍແຕ່ພໍ່ແມ່ໄດ້ຊ່ອຍດັ່ງໃຈແລ້ວກະຫາຍໄປອີກ. ຍາດໂຍມກະຊິສົງໄສ ເປັນຫຍັງເດັກນ້ອຍໃນເລື່ອງນີ້ກະຄືຊິໂຫດຮ້າຍແທ້? ມັນກະປຽບທຽບທີ່ເຮົາເຮັດກັບພໍ່ກັບແມ່ລະໂຍມ.